သို့သောဘုန်းကြီးဖရာပွင့်တော်မူရဲ့အတွက်ဖရာရတနာဖူးခွင်ရပုံတရာရတနာကိုနာကခွင်ရပုံရှိကိုသူစိတ်ရှိပြောပြီးထားခဲ့တယ်ဖရာရတနာကိုဖူးလို့တရာရတနာကိုနာခွင်ရပြီးကုသိုလ်ဖိတ်ကြည်လို့ပြဖို့အမင်းမွေးရေလောက်ကပဲပထမအခွေဒုတိယအခွေတတိယအခွေနဲ့ဖလိုက်တန်းပြီးလာစွာအလုံးကိုကသူကအစကုသိုလ်ရဖို့အရေးကိုအောက်စိတ်နေကြတယ်ဆိုစွာငြင်းလို့လေရမယ်မဟုတ်ပါတော်တော်တကူတီးတန့်စွာကကုသိုလ်မှာညာမရှင်ရေကုသိုလ်နဲ့ညာရှင်ရေကုသိုလ်လို့တခုတရဏာရေလူကထုခပြီးသိဖို့လိုအပ်လာတယ်တရဏာရေလူကဒီကုသိုလ်ဒီညာရှင်ရေဒီကုသိုလ်ကညာမရှိုင်းညပိုင်းသိကြညာမရှင်ရေကုသိုလ်ထက်ညာရှင်ရေကုသိုလ်ကပိုပြီးကအစွမ်းထက်တယ်လားဒီကုသိုလ်ဟာမှာညာရှင်ရေကုသိုလ်ညာမရှင်ရေကုသိုလ်တို့ဖေခါပြီညာရှင်ရေကုသိုလ်ကပုံပြီးအစွမ်းထက်တည်ဆိုပြီးယံညာရှင်ရေဆိုပြီးစကားထဲမှာညာကိုသိဖို့လိုအပ်လာတယ်ညာဆိုစွာရေကောင်းစွာလို့ကုန်းကျိုးဖိတ်တယ်လို့သိစွာကိုလေညာတို့ခေါ်ပါမကောင်းစွာလို့မကောင်းကျိုးဖိတ်တယ်လို့သိစွာလေးညာလို့ခေါ်ပါတယ်ရင်းညာနဲ့ရှင်တွေးရေကုသိုလ်ကကောင်းစွာလို့ကောင်းကျိုးဖိတ်တယ်လို့သိပြီးကုသိုလ်ကောင်းမှုကိုလို့လို့ကောင်းကျိုးအဘဖုန်းကြီးများဒါတက္ကမများခန္ဓာကနေရာကောင်းကျိုးခန္ဓာကောင်းစွာလို့ကောင်းကျိုးဖိတ်တယ်လို့သိတဲ့အတွက်ကောင်းစွာကိုလှောက်ခခဲ့ရခန္ဓာအစဉ်ဆက်ရှင်တဲ့ပြုကြီးထိုဘဝကကုသိုလ်ကံကောင်းလို့ဒီဘဝမှာကောင်းကျိုးလို့ကိုယ်လူကျိုးရနေလေဆိုစွာဗုဒ္ဓဘာသာအတိုင်းယုံကြည်နေသိနေလေအတိတကူပဲနတ်ကြီးလေးပိုင်းဘဝကကုသိုလ်ကံကောင်းမှုကောင်းနှစ်ဖက်နေလေလွန်ခါတဲ့ဘဝကကုသိုလ်ကံကောင်းမှုကောင်းဗြဟ္မာဖက်နေလေလူနဲ့ဗြဟ္မာဖိတ်နေတယ်လို့သိရအသိပြီးကောင်းကျိုးကိုသိရအသိဖိတ်တဲ့အတွက်နဲ့သူ့ကိုလေညာသူ့ကိုကံဤအကျိုးကိုသိလို့ကမ္မတက္ကတညာတော့ခေါ်ပါလေလာဒီညာကမ္မတက္ကတညာမှာကောင်းကျိုးကိုသိရညာတစ်မျိုးရှိပါမကောင်းကျိုးကိုသိရညာလေးရှိပါမကောင်းကျိုးသိညာဆိုတော့ကမကောင်းစွာလုပ်ကင်မကောင်းကျိုးဖိတ်တယ်လို့သိရအသိကိုမကောင်းကျိုးသိညာလို့ခေါ်ပါတယ်။ဒါမကောင်းကျိုးသိညာကြောင်းမကောင်းကံကိုကိုရှောင်နေတမျရှောင်ပြီးကထားခါတယ်။ဒီပိုင်းရှောင်နေတမျရှောင်ထားခါတဲ့အတွက်နဲ့ဟောဘွားကတိခာနီးမှာတိခာနီးစစ်စစ်မှာမကောင်းတဲ့ကံကအကျိုးမပြီးခါနိုင်။ရှောင်ခါလို့ကျောင်းသူစိတ်ထဲမှာမအောင်မေခါလို့ဟောအဲမှာကုသိုလ်ကံကအကျိုးပြည့်တကယ်လို့ဟောဘွားမှာသီခာနိမှာမကောင်းလေကံကိုအတွဲရာလို့မရှောင်နိုင်ခဆိုပြီးမကောင်းလေကံကြောင့်မကောင်းကျိုးလို့ခေါ်ရငရေတရိษံပိတအတုရကေဆိုစွာဖိနေကြစွာအခုကိုကိုလည်းပြည်နေစွာပဲထောဘွားကလေးပိုင်ပြီးလို့ရှောင်လာစွာမနိုင်ငောင်မကောင်းကံကြောင့်မကောင်းကျိုးကိုထုတ်တဲ့အခါငရေတို့တရိษံတို့ပိတာတို့အတုရကေတို့ဒီအကျိုးတည်ထွက်ပြီးလာပါတယ်။အဲမကောင်းကံကြောင့်မကောင်းကျိုးဖိတ်တယ်လို့သိစွာကိုလေညာဒီညာကိုလေကမ္မတကတညာလို့ခေါ်ပါတယ်။အလုံးပေါင်းလိုက်ကတတ္တဝါလို့ခေါ်တဲ့ခန္ဓာဟာဧကံရစီကုံခင်မှာမလို့လို့တစ်မျိုးမျိုးလို့တမျိုးနေကြတယ်လို့ဖရာရိယသူတကောင်းတိခေါ်ပါတယ်။ညံကောင်မြတ်တော်ဖျင်း
သရစခန်းကိုဝင်ဖူးလူသိဆိုပြီးမိမိကိုယ်ကိုတန်တရာမြုပ်လန်းမြူလန်းမှလွမ်းမလောက်အောင်ကေတန်နေကဂုံသောအိုယောဂီအပေါင်းသူတော်ကောင်းတို့လို့ယေစကတိကောက်ဖို့ပေါ့နာတန်တရာမြူလန်းဆိုစွာလူလန်းနတ်လန်းဗြဟ္မာလန်းကိုခေါ်ပါရာဒီကံရေကံမာလေးကောင်းကံလားဆိုးကံလားကောင်းကံဥဒ္ဒကယေမျိုးလံမလုံးလံဆိုစွာကုဏာပုရောဟိငရေတရိษံပိဋ္ဌာအတုဝေကေတုရောက်စီတက်တဲ့လံကိုမလုံးလံလို့ခေါ်ပါတယ်ယေမလုံးလံကအကုတ္တလံတကယ်အကုတ္တလံကမလုံးလံကုတ္တလံကမျိုးလံယေမလုံးလံမျိုးလံကိုသီးရိစိတ်နဲ့လုတ်တည်အလုတ်ကိုကံကိုလုတ်လို့ကံကျိုးရနေတယ်ခန္ဓာပဲဒီကေအခုဖုန်းကြီးများဟောဘွားကနေလို့အင်မတော်ရောက်ကုန်ကိုကြိတ်ကြီးမလုံးလန်းကလာလာမျိုးလန်းကလာဒီကေမျိုးနေမနာတည်းတိုင်းမရောက်သိဆိုစွာထင်ရှားနေသူများမင်းဖို့လိုရဲ့လားအဲတိုင်းမရောက်သိဒါမျိုးနေကုသိုလ်နဲ့ရင်ကုသိုလ်ဆိုရယ်စကသုံးကိုကရပီဆိုရင်ကုသိုလ်ထင်မှာပါဝင်စွာကိုလေးကိုကနားလည်ရပါဖို့ကုသိုလ်ဆိုရယ်စကသုံးကိုကရတဲ့အခါကုသိုလ်ထင်မှာအလှပါဝင်လာတယ်သီလပါဝင်လာတယ်ဘာဝနာပါဝင်လာတယ်နော်အဲဒီကရင်ဒါနသီလပါဝင်နာကုသိုလ်ကောင်းအဖက်မှာသာဖြစ်နေဆိုမျိုးနေနာဒါနသီလဘာဝနာကုသိုလ်မလုခနိုင်တဲ့ပုဂ္ဂိုလ်တိကြခင်မလုံနေဘူး။ဒီကေမလုတည်သူကိုဆေဖို့ကတော့ခက်ပါလေ။မျိုးရည်သူကိုဆေဖို့ကလွယ်တယ်။နာ။ဒါကမျိုးရည်သူကိုဆေဖို့ကလွယ်ခါဆေရေဆိုလကပါဆေဖို့လူတယောက်ရှိတယ်လို့နားလည်ရပေါ့။ဆေဖို့သူဆိုစွာဖရရတနာပွင့်လာစွာကိုခေါ်ပါရဲ့လို့အဲ့ဒီမျိုးတို့မျိုးနေရဲ့ဆေဖို့သူမရှိကြမျိုးပြီးစွာကမျိုးရင်နဲ့တည်ရမျိုးရင်နဲ့တည်ကမဟုတ်ခါနဲ့ဟာနော်ယံကောင်မျိုးလန်းလေးခန္ဓာတခုတည်လန်းတခုမျိုးလန်းမှာနှစ်ခုပါနေကေဖို့လူရှိကခဲခံဖို့ကေဖို့လူမရှိကတည်ဖို့မဟုတ်လန်းမှာတော့ကေဖို့လူရှိကလေးတခုနဲ့မတတ်နဲ့အတိတခုပဲရှိပါတယ်မလုံးလမ်းပါရဲ့မျိုးလမ်းမှာကေဖို့လူရှိကေခံဖို့ကေဖို့လူမရှိကေတည်ဖို့ပဲယခါကေဖို့လူဆိုစွာဟာကေတန်ရှင်ကေတန်ရှင်လို့ပရောပရောနေခဲ့တဲ့ကိုလေးကြားနေဟာကေတန်ရှင်တည်ဈာနဲ့အတူလေးလို့မင်းကြီးဖရပဲအဲဖရမှလေးဆိုစွာဘုန်းကြီးပြောခါဖရဘောင်းမောင်ရစွာရှိပါ၏ဖရဘောင်းမောင်ရစွာရှိကြလေကြာကြာနာနာယုံဝါဖို့စွာကလမ်းမှန်ကိုသိရဖရကိုလာကိတ္တရှင်တို့မှတ်ပါလမ်းမှန်ဆိုစွာကလိုခင်ပြုတ်ပြီဖုံရှိတယ်ဖရဘောတာတို့မှာကေဖို့လို့ဆိုရက်ယကေဖို့လူလေးကိုလိုပင်မျိုးနေပြီကေလွားကလားသူမှဖုံရှိရဖို့လုံရှိရဖို့နာရင်သူမှဖောင်မရှိလုံးမရှိကြညာနဲ့ကေဖို့လေရင်ကောင်သူဖောင်ရှိကောင်လုံးရှိကောင်ကိုမက္ကင်ရှိပါဖောင်ကိုပြောပြတယ်တမာဒိဋ္ဌိတမာသင်္ကပ္ပပညာမက္ကင်တမာဝါစာတမာကမ္မတတမာအာဇီဝသီလမက္ကင်တမာဝါယာမတမာတတိတမာသမာဓိသမာဓိမက္ကင်သီလသမာဓိပညာရင်သီလသမာဓိပညာကိုခွန်ကြီးစိုးစိုးကပြောခါတယ်ရိုးရိုးတီလာလာကေတီလာလာအဲညာကိုအတိတီလာခြေလေတီလာပါမျိုးနေစွာမှာရိုးရိုးတီလာနဲ့မျိုးနေရိုးရိုးသမာဓိနဲ့မျိုးနေရိုးရိုးပညာနဲ့မျိုးနေညာနားလျာပေါ့ရိုးရိုးတီလာသမာဓိပညာဆိုခင်မျိုးနေပိုရှင်းအောင်ပြောပါမယ်တရဏဂုံမပါသောသီလအတိသီလမဟုတ်ပါမျိုးသီလပါ
ยะตะกะนะกุมมะปาโตตีละสุเกกောက်ไล่ไปพอตะกะละมาโหตะกะนะกุมมะปาโตงะปะตีละตะกะนะกุมมะปาโตเสบะตีละตะกะนะกุมมะปาโตโกบะตีละตะกะนะกุมมะปาโตเสบะตีละยะหะติมรุลันมิโยลันเทโกกောက်เตตีละตีละเวอะดิตีละมะไผ่นะตะมาติเล่ไปตะกะนะกุมมะปาโตตะมาติตะกะนะกุมมะปาโต သမာဓိဒီကောမဥပ္ပဇာကသမာဓိခိုးခိုးအပ္ပနာသမာဓိခိုးခိုးနာစာနဲ့လေအဲဒါကနကုံမပါတော့သမာဓိဒီသိတိပေါအောင်လာကြလေဆေလန်းလာမျောလန်းလာမျောနေစွာပဲအဲမျောနေစွာကိုဟိုတချို့တန်တရားထိတ်တည်ပုဂ္ဂိုလ်ကမဖိတ်အောင်ပြောရတယ်အာလာကဥဒကသိပြီပေါ်စွာ နော်နောက်ကာလတိဝိလကတိကိုသိရေသိရေသမာဓိထိတ်တာအောင်နေပုဂ္ဂိုလ်ဒီပဲဇာကောင်းလေးလို့ပြုတ်ပြီဇာကောင်းတကယ်ငုံမပါလေးဆိုပြီမျောလန့်ချေအောင်နေပိုရှင်းအောင်ပြုတ်ပြီအာလာကဥဒကနဲ့အာလာကဥဒကခိုက်မှာဖရကတနာပွင့်ရလားဆိုပြီမပွင့်သေးကာလတိဝိလကတိခိုက်မှာဖရကတနာပွင့်ရလားဆိုပြီ မပွင့်တဲ့ရေကောင်းကာလတိဝိလာတိကအေပုဂ္ဂိုလ်သူတကယ်ဖရာဖိတ်ဖို့ပုဂ္ဂိုလ်ပဲငါမမင်းရငါတော့မျိုးပြီးတီလီဖွဲ့ရအတီကတော့မလွတ်နေရငိုခင်းပြီးငိုရေလို့ကြောက်ခုပဲပေါ့အဲဒါမပါလို့ငိုရတယ်တကယ်နှကုံးမပါလို့ငိုရသွားအတိတိလာတိတ်ခါရဲ့နော်အတိတိလာ อติสัยตาอติปัญญาตมะวะชิปะกะเนโซลิอัมตันก้องเกปัญญาเวยันอติปัญญาติขะเอเยตีละตมาติปัญญาติขะอติโลกโกเรมโยสวากะมะเกตันนายยังก้องตีเกบรัมมาเปเปกะอุโลขันธาเปกะเนนายมโยปิเนขันธากะติปิโพสุสวาโกพระก้วนเลยขะตีโลกะละพระก้วมะก้วนขะมะตีติโห เอเนราบรัมมาเปกောက်เกมติยาโลตูอมโยมาไอ้ปันอยู่ซะสิน่ะเอกสารพระปั่นน่ะปริมาเดหาตีเรโลตีสวาพระสกะมกรพุเกตูมาเมียวลันเนเปตียาสวายาเอ็งก็เมียวลันดีตีเรเนราเปพระก้วนเกขาโตเกพ่อด้วยเกไหนพ่อเกโลหาเมเนราโลปัดทับอ่ะเอเนเนราได้มั้ยล่ะ มงคลังก็ลงว่ะกาเลยเอกมัสสวะพระปွင့်ปีลาเลยค่ะมัสสวะพระก็ตุผ่องโกโปรแกรมซูซูก็ผ่องแน่ไม่โปรก็ผ่องเนี่ยไตขากุมารเนี่ยโปรค่ะอกูผ่องแน่โปรนะซูซูก็จักเกอดีตีลาอดีสัยตาอดีปัญญาอกูမျိုးฤทธิ์ဆိုฤทธิ์ตัวโกเกพ่อเสพ่อด้วยผ่องโลฤทธิ์ลูกพุ่งโปรถ่ายเอกตุมาผ่องสิพอ แม่แก่นผ่องพระมหาศาสิเรแม่แก่นผ่องงาแม่แก่นผ่องกาบีหิตูโกดันโปรดสอเปอีกแก่นแม่แก่นผ่องเนี่ยเสลิศสวาลีตะดอมะโหครอบผู้ไก่เตอตวนเปกวนเนญญาโกลีเสลละเกวายปะบัตติยาสติโกลีเสลละเกนอกซุงตูโกตะลงมะอยุงกลิมะชิตุบัตตะปะไบโลครอบผู้ไก่บ่ ตุบัตตะปะไบโลครอบผู้ไก่บ่ตู้ก็ลงว่าอยู่เต็มสิพระก็เลยอยู่เกมสิกาตูก็อ๋อโกธมะอกูพุ่งมีมะสกาเนี่ยสอตีพั่วสอตีพั่วอย่าสอว่าโกธมะตีเกงาไม่เชื่อจอก็ไม่มีเลยกะเกงาใส่เท่มาตันเตยะตะคองลีเนี่ยอเช่ชิมเลยไม่มีเลยกะอเช่ชิมเลยไม่มีเลยกะโล ยังนลุมตายามุติงะมาฉันเลยพ่อเพลไหนมาเพลไหนสวาโดตู้พ่อมิ้งพ่อสวาโดงาพ่อเว้ยโดยะปันตะโบปอกติเตเนตูโดพ่อพระวนมิ้งยาสวาโดสวาวนมิ้งเกพระตะกาโหขาตูนอกซุงตาวกะโลอันดาไผ่ติโลครอบผู้ไปพ่อเนี่ยตะกาละเสลาตูเสปุงสีโกนะสวาพระโปรสวาสิเอเมสะตุบัตตะไบขุ
Tamawihiriyo Atungyo loko arahandihi ada Tubada o tubababai Imi baikhu e Myo nere niraga Luamla on kroza lotu doti ila Mama mama ganga Wihiriyo kukata po soge ila Kure kale mama kura po loge ila Rija do ku soa do Anu tuti soave Totole mamang kangga kuda polo hela Tanma wihiri yung soswa ho Tanma mamang kangga wihiri yung Kuda kage hela Kuda de Ma on kuda de soswa ho le Te prova Rezong Reza Kune duko Mamang kudu lo makowa No? Rezong nyo nere Rezong ten nere Yang duko Mang-mang kure lulu makoba. Kudo ku suave. Toto asang kure asumyure. Ese amman mau bahala. Zabole suwe. Tipo ku suahala. Tuma kan melawna. Kanggo kure tu ma amman kutu bahala. Amman kure suca jabendu. Kang kutu suca. De asum asan kumige. Khaipola tipola. Tipo suama matirato kuma amangkudu. Matirati asungna asaima mishi. Bema shire. Kan mahara shire. Kan go rao ma matira rao. Yang kong kan go kudu go zako rao. Matira kudu amangkudu. Yang kan go kubo ato saite ma. Ima kan le lo tipo ayen loe. Ima kan lo ayen mati ge. Mi yong yan bi ge. Kushen e pe kuswa ya. Na? Yago pongi ko ke hen waha ra si re. Amnya yong lo yong ni soa. Taung man lao ma. Amnya ku lo ku ni soa ve. Taung man lao ma. Kan ma asung ma sah man li. Amnya yong lo. Amnya lalu ku dolong nere, lulong nere, tila saute nere, pedisen nere, medapo nere. Ya pengen lalu ni suara, japeh kan, japeh makan mahu sesuatu mati. Ya yong nere itu mula. Amnya yong lo, yong ni suara, kan ma, asung sama, mati. Asung sama o laka be, mati seipa nere, lo be na le tabi. Mati seine kung ni suara be. Kango kutu ga cha seine Ti seine kuma mahe Japo mahe nesu kange kau chandapo Yang kau pakang kama lo si progetim na Pakami sosuali diha Yang kata kama miyo kau ko Kutu tima waita kutu wi waita kutu lo le Waita kutu sosua asung san Asung san su sa Sana pun ni loh, rasanya ni pergi ibu tu kau mungkin kau, ibu tu kau muswa ma, alu di lab di meja orang balai, na, ibu tu kau mungkin kau lupa asis ini, kencing apa loi soge, tu ka, song ni soala, san ni soala, san ni soa, na, kau paya la, aku tu kau ma, siapa lupa soswa, aku tu kau song ni loh ma. Loba dota moha ko pheni lo ma Siwa lo de so swa loba dota shima lo sa lo ai Epan so bhi loba dota moha aswan ten bhi ge lo nge Loba dota moha aswan ten lo lo de swa Sanre lan la songre lan Eso so mo bhi ti Kamam na bhi ti Na Yaha ko Mati bhe lo nge lan ba Pada puanlah di susua tuma megan pung lo susua adi dila adi seita adi penya yang pung net juga di mione di lupa kepala suai. Mione di susu pungnya tengah tengah mamiya pada tatan net kongwe songwe ka pada go pua suai, pada go naga suai diha punggo ka onglo asing ni kacau lo nali aku. Yang malay pun bersama peluhai,
Phara Phurung Ne Soge Phongo Hado Haya Rabu Kati Phara Ne Do Tuye Tengan Swan Chong Se Pisi Leba Ne Tuye Ye Tuye Phara Ka Le Kudra Sotoka Prohada Sando Kobado Phara Di Sando Phara Dato Phara Yang Phara Go Phuge Phongo Asan Phongo Do Raya Asun Phong Piafo Asan Phong Raya Lujo Naicho Brahma Jodo Raya Takhati Kanko Men Nain Lauti Kanto Rao Nain Lauti Phong Pah Nain Phala Nako Zanyan Kore Kamata Gata Nya Kanto Emita Kongla Sao Alukhan Kongso Ako Kanto Emita Kongla Toto Phong Do Kliya Yen Phong Di Kanto Pore Phong Maho Pa Phara Nele Tui Brige Phara Tarago Na Thang Vaya Kha Kwanthe Mati Sisi Pao Ya Takha La Phongo Raswa La Phongo Raswa Ha Phara Go Mlen Lo Ra La Tarago Kla Lo Ra La Oh, Ibn Suki Phongo Rafo Atwe Nambate Phara Nele Tui Ako Nambate Phara Nele Tui Ako Nampak naik, pernah sekarang nak tahu apa? Pernah naik tu tuye, sekarang pun nak tahu, nak tahu sah, tengah mana apa? Tengah mana ke Pongo? Mana naik? Nah, jadi nak lalu aja, lalu lalu naik Pongo mana? Nah, bila saudara pun naik Pongo mana? Padi saya pun naik, mida boh pun naik. Phongo Mera Tamabha Rane Unne Phongo Mera Phongo Rapo Tre Suki Phraasaka Gunna Thong Ni Ako Phraasaka Na Thong Ni Dikha Phraasaka Na Thong Dikhi Sozo Ka Phongi Chapla Kaya Amyamne Ne Phraamne Amyamne Ma Ka Aukko Sungla Nire Atheko Sanla Nire Lungna Phraong Lung Nire Teta Aukko To Lung Nire Amyamne Akuto kong akuto cho phaybe Kuto kong kong kuto cho phaybe Kuto cho thema amyamrenga luna brahma phaylare Akuto cho thema amyamrenga ngari traishan paytato ke phaylare Amyamrenga Phara ne tui lo Phara sara ko klarare ka Tihati alungti Tete dukha ha To Tara Sakhan Miyama Tara Tentha Swati Chiri Tara Tentha Ha Chogi Khaben Lokada Lungna Miyazwa Padawado Phraila Ramu Mahauhu Ko Sore Sagashi Go Ko Talongzi Sobhi Sengjaba Tabawatakhanta Atwe Wanchongpo Pinyago Pinyago Tenghe Tong Yen Panyan ne Pate lo Lokte Loko Panyan Stenyen ne Sengja Khanshi Ti Guanyari Yibima Lemun Panyago Kongte Polo Ako Nomun Panyago Le Kongte Polo Ako Kongte Polima Sawan Nere Le Prefio Lako Diha Shiko Marasu Anupyasi Lako Yen Tabawatakhanta Atwe Te Panyan Handa Dokha Alunga Loipo Panyan Chagi Pobri Tati Matapo Tapo Malola Pobhita-di-thapho Ashti-di Atu-sumare Ashti-di-lo-so-ve Phra-ve Na? Yang-ga Khantama-ta-di-thapho-swa Atu-summa Da-kwe-la-yai Kwe-la-yai Yang-ga Amyo-summa-ga Alu-lo-ve Tila-sao-de-kudo-lo Kain-lo-ke-ho-va-ga-le Kain-kong-lo-e-va-ma-lu-pe-ni-so-ve Ewa-gale dhige kudo kane suwa na wama luna brahma phaipove Yesaka go silo na thambri akhe thauke Khanta ma tati paaya la Zama paane Kain ma tati paane Ma kongswa amlao ke Kongswa lao Kain ma ra tati si nere Khanta ma Amya saka ne phara saka kwe bong Phara ga jaka Khanta ma tati tha Jama tadi tak aku.
ခန္ဓာမှာတတိထားလာခန္ဓာမှာတတိထားကြိကေကိုကြိရရင်ခပင်လောကတာလုံနိုင်များစွာတတ္တဝါတို့ဖိတ်လာကမှုမဟုတ်ဟုအဲဟဲ့မဆက်ကြဘူးခပင်လောကတာလုံနိုင်များစွာတတ္တဝါတို့ဖိတ်လာကမှုမဟုတ်ဟုခပင်လောကတာဆိုစွာအထက်ဘဝအောက်ဝီစီမှာလုံနိုင်ဗြဟ္မာတတ္တဝါဖိတ်နေစွာမဟုတ်လားအတူပြောစွာအဲငါတို့အမင်းမွင်တို့ပထမအခွေ33နိုင်ရှိပြီဘုရားပြုစွာကိုမကြောက်ဘူးသူမရပါဘူးအမင်းပြုစွာကိုပဲကြောက်ဘူးလို့တိလခလူတိလေမရပါဘူးအမင်းမွင်တို့ခောက်စေခောင်းနိုင်ရှိပြီဒုတိယခွေပေါ့ဘုရားပြုစွာကိုမကြောက်ဘူးသူမရပါဘူးမကြောက်ဘူးသူမရသည့်အတိုင်းအများပြောကိုနာကားပြီးကေတိလခလူလေးများပါ၏အမင်းမွင်းတို့ဖောက်စီကျော်ခလစီရှိစီကိုးစီရှိနေပြီဖရားစကားကိုမကောက်ဘူးသူများပါ၏အများစကားကိုကောက်ဘူးသူဟာများ၏နာယပိုင်များလို့တည်လူတိဝါယင်အလုံးစုလိုက်ကေမွေးတီမှတီတီတိဖရားစကားကိုမကောက်ဘူးသူများ၏ကောက်ဘူးသူကနေ၏အမှန်ပဲတတ္တမတဝနာဒုံလပါဖရာစကားကိုကြောက်ဖို့ခင်းရတယ်ဆိုစွာအမှန်ပဲဒီခါငရုကမတိခါဇာဖိနေနေဆိုရင်အလူအကောင်းရှိတိလာအကောင်းရှိပတိအကောင်းရှိမိတ္တာအကောင်းရှိကြောက်ဖို့ဆိုပဲဖရာစကားလို့ပဲထိုင်နေမလားဘလောက်ခက်ခဲလေနော်ငရုအလူအကောင်းတိလာအကောင်းပတိအကောင်းကြောက်ဖို့ဆိုလူတိလာပတိမိတ္တာရှိကြလူဖိတ်တယ်အလူဒီလာပတိမေတ္တာဖြစ်ရှိကြသူမဖိုက်နိုင်ဆိုကြဒါကဓမ္မတော့သူမလိုလိုသူမလိုလိုနဲ့လွဲ့လပ်စွာနိုင်ရဲ့နော်ဟောက်မလိုလိုဟောက်မလိုလိုနဲ့လွဲ့လပ်စွာဘလောက်လာလဲဆိုကုဋ္ဌိယာကရင်ကောင်းအခုရှင်ကစားပြီးပြီဒီဘဝခန္ဓာကစားပြီးပြီဖရစကကောက်ဖူးတတ်ဖို့လိုပါရဲ့ပထမဆုံးဖရစကကာဖို့ဖရစကကာဖို့အတွက်အထူးနဲ့တရားဖို့အဲဖရာနဲ့ပြရဖို့ရမလေးဖရာကိုကုသကပုံအစားကစီစေးထားခိုင်းဓာတောဖရာမွေတောဖရာဆိုတာကုသိုလ်ဖိုက်ဖရာပါပညာဖိုက်ဖရာမဟုတ်အသေးချာတော့လျာဖို့နော်အဲအာနာသလိုလိုကောက်သလိုလိုယောင်းသလိုလိုပဲမရှိရနာသို့အမွေတောဓာတောဖရာဟာကုသိုလ်ဖိုက်ဖရာပိုရှင်းအောင်ပြုခဲ့တခါကောနှလုံးသွင်းဖို့မတအားဖရာကိုဖဲထားဓာတောမွေတောကိုပူဇော်ထားရင်ကုသိုလ်ဟာကိုယ်ကိုသဘောအတွက်ကေဖို့အပင်မကောင်းလေတကားကိုနှလုံးသွင်းဖို့မတတ်တလားနှလုံးသွင်းဖို့မတတ်လူလူသာတွေကဖို့ကံနှလုံးသွင်းဖို့ကံဆိုစွာဘုရားကိုယ်ကိုကဘုရားမတဘောကိုယ်ကိုကမရှိဒီခါဘုရားကိုကိုယ်ကိုဆိုစွာသူသင်္ကန်းဆွမ်းကြောင်းစေတတ်နိုင်ကြကိုယ်မရှိရှင်ကိုရှိနဲ့လေဘုရားကဘောတော်ထူပြီးကိုယ်ကတည်းမနော်ညာလောက်ကံလောက်အဲကံကသူရက်ကံကတော့တရားဓမ္မကိုအတိသောအဖို့ကံဟာယင်းလည်းမတတ်နိုင်လေဘောကအတိကိုလွတ်နိုင်အောင်ဒီကံကမမယ်သိကံမမယ်ဆိုတာဘုရားတရားကမနာဘူးသိမနာဘူးသိသူ့ကိုပဲအောက်ခေါ်ထားနော်အဲသူ့ကိုပဲအောက်ခေါ်ထားဘုရားကိုပဲအဲသင်္ကန်းဆွမ်းကြောင်းစီပစ္စည်းလေးပေါ်နဲ့ကိုယ်ဝေထားအဲတရားမနာဘူးလူကဘုရားကိုပဲသင်္ကန်းဆွမ်းကြောင်းစီပစ္စည်းလေးပေါ်နဲ့ကံကိုပဲဆောင်ထားတယ်အခုတရားနာဘူးလို့ဘုရားကသင်္ကန်းဆွမ်းကြောင်းစီပစ္စည်းလေးပါးနဲ့ကိုယ်ွယ်ပြီလို့ကိုကကုသိုလ်ထူပြီဆိုကေတရားနာရတရားနာရခါကုသကဘုရားဟိုတရားကိုကရမလဲဒီခပင်းလောကတိုက်ဆိုစွာအောက်အဝီစီအထက်ဘဝတိဖိနေစွာမေရောမျိုးရောအလိုက်သိနေလေလူနတ်တန်မှာပုဂ္ဂိုလ်သတ္တဝါမဟုတ်လားသောနော်လူနိုင်ဗြဟ္မာတတ္တဝါတို့ဖိလာကားမှုမဟုတ်ဟုလက်လူနိုင်ဗြဟ္မာပုဂ္ဂိုလ်တတ္တဝါဖိနေစွာမဟုတ်လက်ယခင်ငရုကမျိုးရောလေကုသိုလ်ကံကလို့လူနိုင်ဗြဟ္မာဖိနေရေဆိုရေအတိနဲ့လူနိုင်ဗြဟ္မာဖိနေစွာမဟုတ်ဝေလို့ပြောရေစကားနဲ့နှိမ့်ရှင်ပြေ
ဖရစကားကမှန်လားငါတို့အမျိုးတိဟာကမှန်လားအေးဒီဟာဘုံလေးဆိုဇဝေဇဝဖိလက်တဲ့ဒီဇာလေးရှင်ငါတို့ဗုဒ္ဓဘာသာကမနာလူလက်ဗမာမဟုတ်ဖရဟွာလေးရှိဝါဘလူလက်ဗမာဥဒ္ဓကံကောင်းရေချုပ်ထွေးလိုက်ဒီဟာသေချာနတ်လေးပေါ့လူလက်ဗမာလို့သိကြီးမျိုးရဲနဲ့ဒီဖို့လန်းကိုပဲရောက်တယ်လို့နော်အဲလူနာဗြဟ္မာမဟုတ်လို့တိကေကေကေဖုံကိုရောက်ဖို့လို့နော်လူနာဗြဟ္မာပုဂ္ဂိုလ်သတ္တဝါမဟုတ်လို့တိတကေဖုံကေကေဖုံကိုရောက်ဖို့ကေကေဖုံကိုရောက်ဖို့ဖုံရောက်ဖို့သူနော်လူနာဗြဟ္မာပုဂ္ဂိုလ်သတ္တဝါလို့တိကေဖုံလွှဲရောက်ဖို့မျိုးရဲ့နဲ့ပြီပေါ့ဒီကေတရာတို့မများဖုံးများတွဲဖို့လွယ်ရမလဲအာငါတို့ကဖုံးမရကလေးနီးလူကိုအတိနဲ့ကိုတီဖို့ပဲဆိုကြတော့အတိကတာလွယ်လို့မောရအဲခါဖုံးကြီးတတိပိရှင်ဆိုတာကဖရာနဲ့တွေးလို့ဖရာစကားကိုကြောက်ကြီးအရင်ကလည်းဘလို့ဟုတ်ပါရဲ့ဖရာစကားကိုတဖဲထားရှိသည်မြတ်လူနဲ့ဗြဟ္မာအလုံးသူစကားကိုတဖဲထားဇဖက်ကလာဆိုအေးဟောဟောမဟောဟောခိုင်းလေအဖို့ကိုမသိကြလေဒါပဲလို့လေးဆိုဘုန်းကြီးယုတ်တိရှိပြောတာလေရှိသည်မြတ်လူနဲ့ဗြဟ္မာတတ်တော်တို့ဤပစားဟာစကားနှစ်ခွန်းပြောလေမဟုတ်စွာလေးပြောလေဟုတ်စွာလေးပြောလေအကျိုးရှိစွာလေးပြောလေအကျိုးမရှိစွာလေးပြောလေနာဖရပဇာကအဟောင်းနဲ့အကျိုးရှိစွာကိုပြောမဟုတ်စွာမဟုတ်စွာနဲ့မကျိုးအကျိုးမရှိစွာမပြောဒါပဲမဟုတ်လားဒါပဲဆိုကိုကပြန်ယုံကြည်တတ်ကြည်အသူဖက်ကရလေအောင်ဖရဖက်ကရလို့အကျိုးမရောအမျိုးဖက်ကရုပ်ကြည်အကျိုးရုပ်ကိုအမျိုးဖက်ကရက်ကြည်အကျိုးရုပ်ကိုရုပ်နေစွာလေကိုခံနေရပြီဟိုဘွားကအမျိုးဖက်ကရခါရဲ့အခုခံနေရပါအခုလေး33နှစ်ထိအတုဖက်ကားခိုင်းနေဖရဖက်ကားခိုင်းလို့အမျိုးဖက်ကားခိုင်းလို့အဲ33နှစ်ကိုယ့်အသက်ပြန်သေးပေါ့ဘုန်းကြီးဝေဖန်တတ်စွာနော်ငါအမှုမှုလို့33နှစ်ရှိနေရအမျိုးဖက်ကားခိုင်းလို့ဖရဖက်ကားခိုင်းလို့တိတ်တုံးနေမဖေးတတ်ဖေးပေါ့ကံကိုအောက်ကိုနေကြီးအတုဖက်ကားခိုင်းလေးအမျိုးဖက်ကားခိုင်းတည်းနော်သောစီခောင်းနေရှိနေပြီဖရာအောက်ကိုလားကံအောက်ကိုလားအဲအမျိုးဖက်ကလားဖရာဖက်ကလားအဲအသက်ကိုစီနေနေရခောက်စီကျော်လာပြီကံအောက်ကိုနေလားတရာအောက်ကိုနေလားအာဘယ်ဆိုကြီးအမျိုးဖက်ကခိုင်းနေသူကိုကောင်ကိုမသိလားကိုကောင်ကိုသိအိုငါဒီသက်အဝိထိဖရာဖက်ကမရအမျိုးဖက်ကရိုက်တယ်ရခစီလိုတက်တဲ့နော်အမျိုးဖက်ကခိုင်းနေသူမှာဆရာရှိရလားဟိုဒုက္ခဖြစ်ကိုသာရမဟုတ်အမျိုးကဆရာကမဟုတ်အသူပါလိဆရာဖရာကဆရာသတ္ထာဒေဝမနုဿာနံသူကဆရာအဲ့ဟာကိုကအငင်းကြီးအရင်မကြသိင်အင်းကြီးအရင်မကြသိင်အမျိုးဖက်ကခိုင်းတုံပဲသဘောပေါက်ရဲ့မလားအာရခဟိမဖိုက်ပါလေဖရာပြုတ်တယ်လို့အေဟာဒီဥဒ္ဒကံကြောင့်လူဖိုက်နေတယ်ဆိုစွာအများပြုတ်စကားဟာဖရာပြုတ်ရဲ့နေနဲ့ကြိကြီးညာဖန်ရှူရေမလို့လူနဲ့ဗလမမဟုတ်ဆိုထားမလဲလူနဲ့ဗလမမဟုတ်ဆိုစွာကိုညာဖန်ရှူရေမလို့အမလို့မင်းသိရင်ညာနဲ့ကြိရပိုင်းဆိုခါအမလို့မင်းသိရင်ညာနဲ့ကြိနီးကိုသူပြုတ်ရတယ်ကံကြောင့်အညာကြီးရေကံမှာဇာဥသိနေညာဥသိနေကံကြောင့်အဲဘယ်ဆိုအောက်ဝီစီမှာကြာနေစွာလေနာရောက်အထက်ဘဝမှာဖိနေစွာလေအလင်မှာအလုံးဖိနေစွာလေအာကိုကဘဝနဲ့တည်လာမဟုတ်ခေညာလူနာပြန်မှာငရေတိစ္ဆာမဟုတ်ဆိုဇာလေးကိုရေတန်ပြပြီလာအခုဆရာစကားကိုကလာလို့ဘောကနာထောင်ပြေကြာတဲ့ကြာပြီတိခါကံကြောင့်
ये तुम से तो बोल मालूना बे मापोगोता जो हाउला जा हाउटे नारो सोगे दोहा चुनी आये ये वामी दादा ये वाला दा दोके खंडा दा तुम्हुंडियो होते ना ये के नारो पे के ये नाने को भी नाने को काले आये ना ये के अपे लिबुमा नरे माले जा नारो ये नरे हम ले ये ला นะเราอมันมันไม่มนอกูนะตะไฉันโลกขอเวนารกว่าไม่มีตีหาปาให้ไปตาโลกขอเวนารกว่าอติวะเกโลกขอเวนารกว่าลูโลกขอเวนารกว่าไนโลกขอเวนารกว่าไนโลกขอเวนารกว่าบรามาโลกขอเวนารกว่าอัลลุปองเลยตีตุ้งเสดตะบงเอตุ้งเสดตะบงโลหนามินะทุโลปล่อยอ่ะ ยิงตุ้งเสดตะบงละขันธานาเอาละยิงโอ้สู้ๆว่าพุ่งนี่ปลอกค่ะเสกุกรณียานะกรณีอุปัตตมายะอภิญญายะตัมโพธายะนิพพานายะตัมวัตติติเสกุกรณีเมสิเมเลยซะเมสิเมซะโกไดเมเลยตัมโพธายะสวมเลยนะจ๊ะครับทุกโกไดปลอกค่ะเลยงาเฮ้ตุเมวะกะตะเส้นเต็นลุบเมซะหมอ โกไดมเลยตัมโพธายะโกไดมเลยอะแท้บวะอะอุสิเกโลตุโกไดมเลยค่ะฮะแต่ๆตีนิสวากะเอไปละเมตีนิสวาซออมเลขันธ์กะอนิจจตีเห็นญาณกะแต่ๆทุกข์ก็นิสวากะตีเห็นญาณกะอมเลอมเลขันธ์กะทุกข์ตีเห็นญาณกะถ้าลุณัตตะมาก็บ่ฮู้ งฤตไตรฉันปิฏฐาทุกข์เกก็บ่ฮู้แต่ๆไผ่แป้เจสิเนะตะกะอนัตตะตีเรญญังกะอนัตตะญาอีกตู้ขันธามาญาติเกินละเอะอนัยสาโกตีเรญญาดุขะตีเรญญาอนัตตะโกตีเรญญาดาปอละทออะเจพองละญานแฟชูเร อมโนมลังติเกญญาอะยังกะสุเกอมโนมลังเตติงเกญญาเนกะเรคะกุโตกังกลองลุณัตตะมาไผ่เตติติงเกญญาอกุโตกังกลองนะเรตะไคสันปิฏฐาตุเกไผ่เตยะหะญานโตญานละโตตะจาญะเตติงเกญญานละโอเวนะเบกะมะล้วนเนเกญญาอกุยังลุณัตตะมาปาเยละ ลุณัตตะมาตมปาเกปกโกตัตวะอะเตลิปะปาพะล่ะพุทธภาษาติใจใจสังสาระนะอะเตหิบ่ล่ะเอ็งก็อะเตสิสุสวะกะอะปรอะนะตะกิสิสวะกะจาบะนี่เรานั้นทุกข์กีนะยะหะโกเอวะเมตตะเกวะลัตตะดุขะขันธัตตะ ตมุติโยโหติเฮ้อลุงสงดุขะสุริจิพระนิพพานละกูอมันคังกะดุขะติญญังกะเมกะปัญญันติอมันติติญญันละทุมละติญญันละเอยังหากูงาลุงผ่องละตะตมะโหจาผ่องเอเดอมันขึ้นมาตัมมาทิฏฐิอมันมาสวดไปตัมมาสังกัปปะ เยอตุ้มหมายหาปาเลยตัมมาวายามะกุโซมุสิปาเลยกุโซรุติติละโซตัมมาตติขันธามาตติทอมุสิปาเลยตัมมาสมาสมาธิดาสิปาละปองกิตานุนุไผ่ติตัมมาตติตัมมาตังกัปปะตัมมาวายามะตัมมาตติตัมมาสมาธิญาณะลงเยงอลุงโกวิปัตตนาญาณโลขอละญาณะ อุรณะนัญญาญาโกมันบาลิอนัยสาမျိုးဒုက္ခမျိုးอนัตตမျိုးကိုလတ်မယ်ပฏိကောကံပြီးကေအနိစ္စဒုက္ခအနတ္တလို့ရူနိစွာနဲ့တူရလားဟုတ်ပါဘူးဟုတ်သုံးစစ်တဘုံကိုမယ်နေအနိစ္စမျိုးဒုက္ခမျိုးအနတ္တမျိုးနော်အဉ္ဉံကိုပွားပလိုက်ကေလက်နောက်သုံးလုံးပေါ်လာဖို့ ตัมมาวาสาตัมมากัมมันตะตัมมาอาชีวะติละเมกะตุงโพล่ะ
Yang lain, wibadana go rage pokhayri. Wibadana wadaitwa. Upama pewake, dharma mya go turagong di ka, hei, uto go tagni dekha lukte sobege, mima paige, ja lukhayin. Kutu pokhayin. Kutu ma pokhayin, api alwako. Tokhati mya lako. Kutu go pokhayin, turagong di ka. Yang lainnya tujuh orang di mimpi bapa sehat, sama tujuh orang di semua yulo pengin yang kudo pawi lasa deti we. Kau bawa le kudo kong bapa pawi lasa deti amlari. Ebawa malay mudi mat di deti tujuh orang di sekarang kain lo jalan ni. Kudo pawi we. Aku tu semua buat bisu. How pula ini? Hey, jadi lebih tua pawi ni. Dah ni muda ni kudo kau apa dek? Eh, tujuh orang di ni tuika. Aku sana tuika jago pawi. ไอ้ญาณโกปวกขึ้นญาณญาณวิปัตตนาญาณปวกขึ้นทีนี้ตุรโกงที่ปวกขึ้นเลยกุตุโกปวกขึ้นสอนเนี่ยสระกญาณโกปวกขึ้นสอนอจุตะกะมุจาคลานะเลยสอกุตุโกปวกขึ้นเกမျိုးโลติโพญาณโกปวกขึ้นเกผ่องโกราโพเนาะญาณโกปวกเก ปฐมงาลุงผ่องสุสาวิปัตตนะญาผ่องกันเนี่ยยังผ่องโกปอละกิชิลุงผ่องอาพละเนาะชิลุงผ่องอาเกแม่แก่หายผ่องสีบีเกไนบันลอโหลโลโปรแกรมนะเอ๊ะเยเสผ่องดีพระผ่องมาเตปิสีสวาลาโกผ่องเนละเอ๊ะน้อเลยบาพระผ่องมาเตสีโลมะบานะโกกะตุกะปะจงแทนนินเดซุเก ส่วนสิ่งตะควันสิ่งตะป่วนเรื่องสิ่งตะบ้าพระก็รู้เลยที่ทุกผงมาอาคาบีโลเตลิโพราเกโลเทนซ้อนะตาพลามาไม่ได้กูผงเนี่ยกูก็ล้าก็กูผงเนี่ยกูตาล้าเลยล่ะเอเชนมาเนี่ยสุดๆพระก็ต้องวันจุลล่ะตาบ้าว่ากูก็ไม่ล้าล่ะตาบ้าว่ากูมากูผงเนี่ยกูล่ะงานนี้กูผงเนี่ยล้าสบาย น้าเชื่อองค์พระกิพระพงกับพระตบดีชี้เลยน้าลูกก็เต็มโนมาพงยมาแต่กาตุมามยามมาโปรกิตุ้มมากูตีตาเนี่ยมุ่งทางเหรอหูละหูละก็เต็มโนอับละมาแล้วก็แม่หามแม่กูอ่ะป้อกูอ่ะป้อเนี่ยกูพงเนี่ยกูละน่าเลี้ยมนะเอ้ยกูหูละเนี่ยพงยมเนี่ยแต่กาตุมามยามเนี่ยสาลิกิอักลิจิวิสวามนะนะยังไงพระมา ไอ้ดามิสริยาชิโดมาพิสวามอบาลตุ้งผ่องตุ้งเตี้ยวเตี้ยวเตี้ยวมาเตี้ยวเตี้ยวลงมาครับเอ้ยกูผ่องมาเลยงาดูผ่องว่าเนบีโซบีกิอินเชงะเฮ้ยนั่นตุ้งคุณเล่าผมลงงาทำไมงาเชื่อจุ้ยนั่นงาเล่าผมก็ไล่ส่งลงอาพลาไม่ได้เองดูอาเธอร์ผ่องกูอินเชงะอินเชงกูอินดูอาโปรโปกูตุ้งคุณเล่าผมโน่งาตัวทำไมเชื่อพี่พ่อเจ้าฮับบี งานรู้สาวกับพี่งานเทพยาสุขะโกงานผมเชื่อมาเบี้ยแฟนนักเบี้ยแฟนนักแต่เพื่อนนักแต่ปีไล่ลุอินทุกัดดอเซ็งคงสิทธิ์ปีปีโปรพยาราหุลาดาเพลวาลีแต่ยาวผ่องเพลวาเนยาวสีลมะตบบ่าวยมนะเดียวสีลมะนบบ่าวยังกูตบบ่มาเป้าเก๋คงอิทุกุบรมีอเมงะ เวลาบิดาเด็กโตอันนี้สุจุดาไปบ่ก็มาไม่เห็นตากูเนี่ยเฮ้ยทุกคนเล่าผมลงงาดีเลยกันงาเป็นยังอ๋อลุยทั้งเลยงาตาอเมริกาก็ว่ากันอีมาก็ก้าวมาเชนีแต่คนเล่าไปสารไม่ได้เนี่ยอเมริกาเดียวกูอากูรู้ดอกอเมริกาเดียเป็นยังเนี่ยลูกชีวีลูกสาวีช่วยเนี่ยตอนเนี่ยกูมาเป็นเนี่ยติงงาตาอเมริกาอ๋อลุยอยู่เลยอ๋อลุยทั้งเลยมาแชมป์บีบีก็ไม่สนหรอกปีรัวไปละ กาเฟลโลจ้าเป็นยาสวยเป็นปีลมะกว่ากูตีมาละเป็นยาพองเลยเป็นยาแม่เก่งเป็นยาแม่เก่งลูกจีก็ผู้กันนะยันต์พูดสิกูนั่นเลยบ้าอย่างเราลูโลโลในบ้านอาโฟโซบิกเทมเนเกะพระพุทธองค์นั่นในบ้านอาโฟโลนั่นเลยมุ่งมาเปลี่ยนมาส่งไปมันในบ้านเกะจะรู้อาโฟ เออกูจะ
Yaman pang phwe lo shi ki ko ma pang ga ki Myo ni po la tan ku po la Dabhe lo ku pa le E phong di tan ku pang Na Ho kukto so ke ha ga Myo ni swa Akukto swa ga Myo ni swa mno ni swa Yanga De Pong So Swa, Ngalun Pong So Swa, Sara Shittu Ma Rabare, Sara Mashige, Sara Do Shiye Komarage, Yaha, Komitazu Tema, Ogo Tepi, Nado Gudi Nenesinia, Nateka Shikare Bobo, Azu Aza, Ami Padi, Pong Shimia Ralo, La La Lo, Ake Kaga, Nau Gashinere Ningo Monomadi Mia, ผ่องศีมะราโลละกะตะลาโลอเกไขติกะอเกไขโลไตปรีโซกิโกโกลิซุ่มแผ่เชชะนะรามะกะโกมลิงกิโกโกปลันติกะงาละมะกะติโซกิโกลิติโกเวโหกะกะคะกะติมะกะหาติเมกิโซงามะปลันติโลมะกะติโซอะไพพุหมอกะอองลงมะเวงาด้วย ကံကူးနိုင်ဖို့လို့ဆိုရင်အတိအကျပေါ်လာပါလိမ့်မယ်နော်ရပိုင်းပို့လို့အလုံးလုံးကြီးကိုယ်အတွက်ကံကူးဖုံကိုမရရလားကံကူးဖုံကားကြီးဇာကိုဟောကံတော်ဟောကံတော်ရောက်ဆောင်မှာကူးလေဆိုပြီးစကားရှိပြောပါမယ်မျိုးရေလီမှာမျိုးနေစွာကနေလို့ကံကိုကူးလိုက်ကြီးရေလီနဲ့ကံဟာဥမာဂိတ်တာဝေးပြီးဆိုပါပြီ နော်ရေလီကနေလို့ကံကိုကူဖို့လို့စိတ်ကားလာလို့ဖောင်ကားထဆောက်ကိုဒီကရေစိတ်ရှည်ကားလို့ကံကိုထွက်ပြီးဆိုပြီးရေလီကတဒောင်ထွက်ကီကံတော့တဒောင်ပါရေလီကတလန်ထွက်ကီကံတော့ဒီကဒုက္ခကထွက်နေတယ်လို့အတိပ္ပယ်မပါလားနားလေပါဝိပဿနာဉာဏ်လေးဇာကထွက်နေတယ် အရိယာမဉ္ဇဉ်တို့ပုဖို့မရှိရ။နာ။ရေကောင်းအရိယာမဉ္ဇဉ်ကိုနိယာနဲ့ထောဒုက္ခတနိယာနဲ့ထောဒုက္ခကထွန်းလောက်အောင်လုပ်တယ်။ဖုံပြီးပါ။အမတအကုသာပြီ။တရားဖရာရှိတုံမရ။ဖရာရှိရဲ့ကိုယ်ကအတိဆိုးလာကေ။အဲဒီလိမ္မာနဲ့။ယနေ့ဖရာရှိခိုးလေးလို့ရေ။ကိုယ်ကအတိမဆိုးခိုးလေးလို့ရေ။ အတိတော့မဆိုးသင်ကိုယ်လေးအသက်ရှိရဖခါလေးရှိနေရမဟာဗလားဗလားအဲရဲ့နဲ့အသက်လေးရှိရေဆရာလေးရှိရေကိုယ်တော်လို့ရဘူးအတုဟာကားကိုဆရာဟာကံကိုဟာလို့တော့အလမေးပြလာရကဆရာဟာလို့ဆရာကားကြီးကိုယ်တဆင်းရေဖုလာချမ်းတာဗလားအရင်ဆုံးသူကမှတ်ချက်ပြရေတရားတော်မှာတော့ ยถาบุฑัญญานายตัฏฐปริยติตัพโพนะพุงนี้เมอหาล้วยนี่สวากุมลินโลเฮ้มาลาบิชาปะเลยสวายถาบุฑัญญานายตัฏฐปริยติตัพโพอมันอตันติโพอตวยสราหาบาละงรุอเตกรีปิเนกะสวาจาหายะเนกรีเวกายหายะเนกรีเนปฏิสาโพโลลาบิ ဇာဟာကဘောအေးရေကောင်ဘုန်းကြီးအထူးတတိပုလေးဆိုတာခန္ဓာရှိကြတော့ကံရှိလေးဟာကနော်ခန္ဓာသိမ့်ဖို့အတွက်ဇာဟာဘောဆရာဟာနာနလန်းကြီးနာကံလေးဟာကလေဆာလေးဟာဆရာကကုန်းခဲ့တယ်ကံကတော့တရားတော်မှာကိုဟိုးအပေဝဆင်းမှာနင်းတောင်းကံဟာလို့ရတယ်ဘုန်းမြတ်စာပေတွေ့ရတယ်ဘုရားလုံးသူတော်ကောင်းတိ โอ้ยုံแม้นบัวไผ่ติหาอลุลุสวาติตี้หานกาไผ่ติตีละสอดติสวาติตี้หาอ่ากันกะฌานเนี่ยมาบ่สู่หาลุอะสอเวสระกะชิมากะเอเกชิเรไข่มากูกะกาอ๋องหาเล็กเกสระกะปีโซเกกันเลออโตบาละลุมะนะสระกะปีโซเกกันหาออโตบาละเก การ้าลุสระมะปานะกันงรุอติกะจาทะหาบ่
ဆရာကဆရာကလို့ဆရာကပြီဆိုပြီးရှမ်းတာကောင်းကိုနင်းပြီလို့နားလေပါသဘောပေါက်ရဲ့မလားကမ်းအရှင်စီလို့တော်ကောင်းဆို